ܒܥܝܢ ܝܕܥܢ ܡܐ ܝܠܗ ܦܪܝܫܘܬܐ ܕܒܝܬ ܨܘܒܐ ܟܬܘܠܝܟܝܬܐ ܒܡܢܕܝ ܕܡܩܪܘܒܐ ܠܗ ܩܐ ܝܠܘܦ̈ܐ ܡܢ ܬܫܡܫܝܬ̈ܐ ܐܟܕܝܡܝ̈ܐ ܘܬܫܡܫܝܬ̈ܐ ܠܐ ܐܟܕܝܡܝ̈ܐ. الجامعة الكاثوليكية ثاني ܗܘܐ ܓܘ ܕكردستان، وبالنسبة للجامعات الأهلية أول ܝܗܘܐ ܓܘ ܕكردستان. ܪܒܐ ܨܦܝܝ. وبالنسبة للعراق 13 ܝܗܘܐ. ܐܝܬܢ ܡܘܕ، ܫܢܬܐ ܕܐܬܝܐ 2025 ܡܛܚ 800 طالب، هدف ܕܝܕܢ ܝܠܗ. وخلال 3 إلى 4 سنين، ܒܚܝܠܐ ܕܐܠܗܐ ܡܛܚ العدد الهدف النهائي ܕܝܕܢ هو 1200، ܠܐ ܒܚܦܝܬܚ ܠܗ. ܐܝܬܠܘܟܘܢ ܐܝܟ ܒܝܬ ܨܘܒܐ ܚܕܟܡܐ ܐܡܪܚ ܠܘܡܕ̈ܐ، مؤتمرات، ܝܢ ܒܬܝ̈ ܦܘܠܚܢܐ، ورش، ܚܬܝܬܐ ثابتة ܫܢܬܐܝܬ سنوياً، ܝܢ ܟܠܝܬܐ ܝܠܗ ܠܣܢܝܩܘܬܐ؟ ܐܚܢܝ ܟܐ ܒܚܕܝܐ ܡܢ مجتمع ܗܘܚ، شريك ܗܘܚ ܡܢ مجتمع، ܘܡܣܥܕܚ ܠمجتمع. فܚܙܬ كبيرة من نشاطاتنا متعلقة ܝܠܗ ܓܘ ܕمجتمع. مثلاً ܐܝܬܢ نشاطات مع بلدية أو مع دفاع المدني. ܐܝܬܘ plan ܘproposal إنه دراسات عليا ܦܝܫܝ ܦܬܝܚܐ ܓܘ جامعات أهلية، ܘܐܚܢܝ مستعدين ܝܘܚ. ܐܝܬܢ proposalات ܓܘ ܕܚܕܟܡܐ أقسام ܦܬܚܚ ܡܢ وزارة إعلان ܘܕܐܠܗ. ܡܐ ܝܠܗ ܐܢ تصنيفات ܕܡܨܐ ܠܗ ܐܙܠܗ ܩܕܡܐ ܓܘܝܗܝ ܒܝܬ ܨܘܒܐ ܟܬܘܠܝܟܝܬܐ، ܘܕܐܟܝ ܡܨܐ ܠܗ ܡܛܝܐ ܠܕܐܝܐ ܡܬܩܕܡܢܘܬܐ؟ ܐܚܢܝ ܡܢ الناحية الإيجابية ܚܝܪܚ ܓܘ جامعات الخاصة، جامعات الأهلية ܡܣܘܥܕܐ ܝܠܗ وزارة التعليم العالي، جامعات الحكومية، لأن ܫܩܝܠܐ ܝܠܗ، ܡܠܝܐ ܝܠܗ ܚܕ فراغ. طلاب ܒܘܫ إقبال ܥܒܕܝ ܠܢ، ܠܐ ܙܕܥܝ ܡܢܢ صبغة، ܠܐ ܫܩܠܝ ܠܢ صبغة دينية أو صبغة كاثوليكية. هي جامعة أكاديمية مفتوحة ܝܠܗ ܩܐ ܟܠ، وجودة التعليم ܓܘܗ، تصنيف ܓܘܗ ܕܟܐ ܚܙܬ، ܝܥܢܝ، ܚܕ جامعة مرموق ܝܠܗ.